ଏ ଗାନ୍ଧୀର ଦେଶ ରେ ଦୁର୍ନୀତିର ଗନ୍ଧି, ଏ ଗାନ୍ଧୀର ଦେଶ ରେ ଦୁର୍ନୀତିର ଗନ୍ଧି ମହ ମହ ହେଇ ବାସୁଛେ। ଗାନ୍ଧୀର ଦେଶ ରେ ଦୁର୍ନୀତିର ଗନ୍ଧି ମହ ମହ ହେଇ ବାସୁଛେ। ସବ୍ ଜାନୁଛନ୍, ସବ୍ ଚିହ୍ନୁଛନ୍, ପହଲେ କହୁଛନ୍, ଆମରଟା କାଁ ଭାସୁଛେ। ଗାନ୍ଧୀର ଦେଶ ରେ ଦୁର୍ନୀତିର ଗନ୍ଧି ମହ ମହ ହେଇ ବାସୁଛେ। ଗାନ୍ଧୀର ଦେଶ ରେ ଦୁର୍ନୀତିର ଗନ୍ଧି ମହ ମହ ହେଇ ବାସୁଛେ। ଇ ବସ୍ ଷ୍ଟାଣ୍ଡ ନୁ ଗାନ୍ଧୀ ଛକ୍, ଗାନ୍ଧୀ ଛକ୍ ନୁ ବାନ୍ଦୁର ଟିକରା, ବସ୍ ଷ୍ଟାଣ୍ଡ ନୁ ଗାନ୍ଧୀ ଛକ୍, ଗାନ୍ଧୀ ଛକ୍ ନୁ ବାନ୍ଦୁର ଟିକରା, ଗଲି ଗଲି ଖୁଲି ଖୁଲି ଜବରଦଖଲ ଉଚ୍ଛେଦ ହେଲା ଯେନ୍ତା, ଲେଙ୍ଗୁ ମିଶ୍ର ଛକ୍ ନୁ ଅମାପାଲି ତକ୍ ରହିଗଲା କହ କେନ୍ତା? ବାହ, ବାହ, ବହୁତ ବଢ଼ିଆ, ବହୁତ ବଢ଼ିଆ, ବହୁତ ବଢ଼ିଆ। ଜନତା, ପଚରନ୍ ପଚରନ୍ ପଚରେଇ ଦେଲି, ପଚରାଲେ ବୋଲି ଜନତା। ଯେନ୍ ବରଗଡ଼କେ ଚିହ୍ନୁଥିଲେ ଦିନେ ଧନୁଯାତ୍ରାର ନାଁ ଥି। ହଁ, ହଁ। ଯେନ୍ ବରଗଡ଼କେ ଚିହ୍ନୁଥିଲେ ଦିନେ ଧନୁଯାତ୍ରାର ନାଁ ଥି, ସେ ବରଗଡ଼କେ ଚିହ୍ନୁଛନ୍ ଏଭେ ଡ୍ରଗ୍ସ ପରେଶର ନାଁ ଥି। ବାହ, ବହୁତ ବଢ଼ିଆ, ବହୁତ ବଢ଼ିଆ, ବହୁତ ବଢ଼ିଆ। ଯେନ୍ ବରଗଡ଼କେ କହୁଥିଲେ ଦିନେ ଶାନ୍ତ ଶିଷ୍ଟ ସହର, ଯେନ୍ ବରଗଡ଼କେ କହୁଥିଲେ ଦିନେ ଶାନ୍ତ ଶିଷ୍ଟ ସହର, ସେ ବରଗଡ଼ ପାଲଟି ଗଲାନ ଅଶାନ୍ତିର ମହାନଗର, ଅଶାନ୍ତିର ମହାନଗର। ଯେନ୍ ବରଗଡ଼କେ କହୁଥିଲେ ଦିନେ ଓଡ଼ିଶାର ଭାତ ହାଣ୍ଡି, ଯେନ୍ ବରଗଡ଼କେ କହୁଥିଲେ ଦିନେ ଓଡ଼ିଶାର ଭାତ ହାଣ୍ଡି, ସେ ବରଗଡ଼ ଏବେ ପାଲଟି ଗଲାନ ନିଶାର ମହାମଣ୍ଡି, ନିଶାର ମହାମଣ୍ଡି। ନିଶାର ମହାମଣ୍ଡି। ଦିନର ଦିପହରେ ସୁନାର ଚେନ୍ଟେ ଲୁଟି ହଉଛେ ଏଭେ। ଦିନର ଦିପହରେ ସୁନାର ଚେନ୍ଟେ ଲୁଟି ହଉଛେ ଏଭେ। ଏଡ଼େ ସୁବିଧାରେ ମା ବହେନ କହ ଥିଲ କାଏଁ ତୁମେ କେଭେ? ଏଡ଼େ ସୁବିଧାରେ ମା ବହେନ କହ ଥିଲ କାଏଁ ତୁମେ କେଭେ? କିଶୋର ବୟସେ ମର୍ଡର କରବାର ମିଲି ଯାଉଛେ ଦମ୍। ଆରେ କିଶୋର ବୟସେ ମର୍ଡର କରବାର ମିଲି ଯାଉଛେ ଦମ୍। ଆର୍ ବରଗଡ଼ ଲାଗି ଗୌରବର କଥା, ଇଥୁ ଅଛେ କାଣା କମ୍, ଇଥୁ ଅଛେ କାଣା କମ୍, ଇଥୁ ଅଛେ କାଣା କମ୍? ମଞ୍ଚକେ ଆଇବାର ଆଗରୁ ମନୋଜ ସାର୍‌କେ ମୁଇଁ ମୁଡ଼ିଆ ମାଇଲି, ମୁଡ଼ିଆ ମାଇଲି ବେଲେ ମତେ ସେ ଆଶୀର୍ବାଦଟା ଦେଲେ, ଆଶୀର୍ବାଦଟା ଦେଲେ, କହେଲେ, ନେଇ ହଉ କେବେ ଝାଡ଼ା ବାନ୍ତି ତତେ, ନେଇ ହଉ ଜର ତପ, ନେଇ ହଉ କେବେ ଝାଡ଼ା ବାନ୍ତି ତତେ, ନେଇ ହଉ ଜର ତପ, ଆର୍ ଖଚର ଖାଚର ଚେହେରାଟା ତୋର ଦିଶୁଥାଉ ଦବ୍ ଦବ୍। ନେଇ ହଉ କେବେ ସର୍ଦି ଲେସନ୍, ନେଇ ହଉ କେବେ ଖାସି, ଆର୍ ଭଗବାନ କରୁ ଜଲଦି ତୁଇ ବେଟା ହେଇଯା ସ୍ୱର୍ଗବାସୀ। ବାହ, ବାହ। ମନ ମାଷ୍ଟର ମତେ ଏନ୍ତା ଆଶୀର୍ବାଦ ଦେଲେ, ସମିଆ କମ୍ ଅଛେ। କେନ୍ତା ବୋଇଲେ ସେ ବି ସ୍ୱର୍ଗତ ମନ ମାଷ୍ଟର କିନି। ସେଥିର୍ ଲାଗି ତ ମୁଇଁ କହେବାର୍ ଲାଗି ଚାହୁଁଛେଁ, ଇ ବରଗଡ଼ ପୁସ୍ତକ ମେଲାରେ ଆସିଥିବା ରେଖାକେ ଅନଦେଖା କରି ଯେ ବାହାଦୁରୀ ସାଙ୍ଗେ ଜୀବନ ବିତଉଥିବାର ସବୁ ଅମିତାଭ ବଚ୍ଚନ ମାନଙ୍କୁ ଗୁଟେ ମୋର ଲମ୍ବା ଚଉଡ଼ା ନମସ୍କାର। ସେ ତରେ ଠୁଟେ ଠିଆ ହେଇଥିବା ଡିଣା ଡିଣା ଠେଙ୍ଗୁଆ ମଶାନ ସଲମାନ ଖାନ ମାନଙ୍କୁ ମୋର ଗୁଟେ ଗୁଟେ ଅଭିନନ୍ଦନ ହେ, ସମବେଦନା ହେ। ଆର୍ ଇ କାର୍ତ୍ତିକ ମାସର କନକନି ଶୀତେ ଷ୍ଟାଇଲକେ ମେଣ୍ଟେନ କରବାର୍ ଲାଗି ଯେନ୍ ଯେନ୍ ମାନେ ଶାଲ, କମ୍ବଲ, ସ୍ୱେଟର ନାଇଁ ଉଢ଼ି ନିଜର ବ୍ୟୁଟିକେ ମେଣ୍ଟେନ କରୁଛନ୍, ସେମାନଙ୍କୁ ମୋର ବିଶେଷ ନମସ୍କାର। ଗୁଟେ ଜୋରଦାର କରତାଲିଟେ ଦେବେ। ଆପଣମାନେ ଜାନିଛନ୍, ଗୁଟେ ଭୟଙ୍କର କେସ୍ ଚାଲିଥିଲା, ଏବେ ମାନେ ଜାନିଛନ୍ ସମସ୍ତେ। ମୋର କବିତାର ଶୀର୍ଷକ ହଉଛେ ଛଦମା ମ୍ୟାଡମ। ଛଦମା ମ୍ୟାଡମ। ସୋର କର ସଭେ, ଆମର ସରକାର କଥା ଦେଇଥିଲେ ତମକୁ। ସୋର କର ସଭେ, ଆମର ସରକାର କଥା ଦେଇଥିଲେ ସମକୁ, ଆର୍ ଯେନ୍ତା ହେଲେ ବି 2 କୋଟି ଚାକିରି ଦେମି ବୋଲି କରି ତମକୁ। ସୋର କର ସଭେ, ଆମର ସରକାର କଥା ଦେଇଥିଲେ ସମକୁ, ଯେନ୍ତା ହେଲେ ବି 2 କୋଟି ଚାକିରି ଦେମି ବୋଲି କରି ତମକୁ, 300 ୟୁନିଟ ଫ୍ରି ବିଜଲି, 3000 ଟଙ୍କା ଭତ୍ତା, ବିତିଗଲା ନ 1.5-2 ବଛର, ନାଇଁ ନ ଅତା ପତା ରେ ପିଲେ, ନାଇଁ ନ ଅତା ପତା। +2 ଫେଲ ମୁଇଁ ମେଟ୍ରିକ ପାସ୍, ରଞ୍ଜିତ ଦାଦା। +2 ଫେଲ ମୁଇଁ ମେଟ୍ରିକ ପାସ୍, ତଥାପି ମନେ ମୋର ଜାଗଲା ଆସ। ହଁ। +2 ଫେଲ ମୁଇଁ ମେଟ୍ରିକ ପାସ୍, ତଥାପି ମନେ ମୋର ଜାଗଲା ଆସ, ମୁଇଁ ବି କରମି ଚାକରି। ଦରମା ଟଙ୍କାକେ ଥାପି ମାରମି ଆର୍ ଖର୍ଚ୍ଚା କରମି ଉପରି। ଭଗବାନ ମୋର ଗୁହାରି ଶୁନଲେ, ଚାକରି ମାତାଟେ ଉଭା କଲେ। ଭଗବାନ ମୋର ଗୁହାରି ଶୁନଲେ, ଚାକରି ମାତାଟେ ଉଭା କଲେ, ନାଁଟା ଛଦମା ମ୍ୟାଡମ, ଆର୍ ଟଙ୍କା 12,000 ମାତ୍ର ଲାଗୁଛେ, ଚାକରି ମିଲୁଛେ ସଡନ, ଚାକରି ମିଲୁଛେ ସଡନ, ଚାକରି ମିଲୁଛେ ସଡନ। ମୋର ବି ହେବା ଗାଡ଼ି ମଟର, ଘର ବନାମି ତଲ ଉପର। ଆରେ ମୋର ବି ହେବା ଗାଡ଼ି ମଟର, ଘର ବନାମି ତଲ ଉପର, ବିହା ହେମି ଗୁଟେ ସୁନ୍ଦରୀ। ଆର୍ ବେକାରୀ ବୋଲି ରିଜେକ୍ଟ କରିଥିଲା, ଦେଖବା ଘାଏ ସେ ଧୁନ୍ଦରୀ, ଦେଖବା ଘାଏ ସେ ଧୁନ୍ଦରୀ। ଟଙ୍କା 12,000 ଲୋନ୍ ଫୋନ୍ କରି ଦେଇଦେଲି କି ଯେନ୍ତା, 2 ବଜେନୁ ଝାଡୁ ମରା କାମ ପାଇଗଲି ମୁଇଁ ହେନ୍ତା। ହଁ। ଟଙ୍କା 12,000 ଲୋନ୍ ଫୋନ୍ କରି ଦେଇଦେଲି କି ଯେନ୍ତା, 2 ବଜେନୁ ଝାଡୁ ମରା କାମ ମିଲିଗଲା ମତେ ହେନ୍ତା। ନିୟମ କାନୁନ ବତାଲେ ମତେ, ଉଷତ ହେଲି କେତନି କେତେ। ନିୟମ କାନୁନ ବତାଲେ ମତେ, ଉଷତ ହେଲି କେତନି କେତେ। ବଏଲେ 2 ବଜେନୁ ଝାଡୁ ମାରି କରି ଫଟୋଟେ ଦେବୁ ପଠେଇ, ତେହେରୁ ସରଲା କବାର। 15 ଦିନେ ଦରମା ପାଇବୁ 6,000, 6,000, 6,000, 6,000। ଚାକିରି ମାତା ଭାଇରାଲ ହେଲେ, ଚାକିରି ମାତା ଭାଇରାଲ ହେଲେ, 1.5-2 ମାସ ଭିତରେ ଆର୍ 1.5-2 ଲାଖ ଝୁଲେଇଥିଲେ ନ, ଦେଖ ତୁହ କେନ୍ତା ବତରେ। ଇ ଚାକିରି ମାତା ଭାଇରାଲ ହେଲେ 1.5-2 ମାସ ଭିତରେ 1.5-2 ଲାଖ ଝୁଲେଇଥିଲେ ନ, ଦେଖ ତ କେନ୍ତା ବତରେ। କହ ତ ଆମେ କାହାର ଲୋକ? କହ ତ ଆମେ କାହାର ଲୋକ? ଇ ଗୁଟେ ଡାୟଲଗର ସେଟିଂ ଥି ଇଲେକସନ ରେଲିନୁ ଜହ ଭିଡ଼ ମ୍ୟାଡମର ମିଟିଂ ଥି। ବିନ ଜାଲି କରି, ବିନ ଜାଲି କରି ନିଆଁ ଅଙ୍ଗରା ହୁଲେଇ ଦେଲେ ଧୂଆଁ। ଆରେ ବିନ ଜାଲି କରି, ବିନ ଜାଲି କରି ନିଆଁ ଅଙ୍ଗରା ହୁଲେଇ ଦେଲେ ଧୂଆଁ। ଶିକ୍ଷିତ ସବୁକୁ ବୁଲେଇ ଦେଲେ ଭୁଆଁ, ଶିକ୍ଷିତ ସବୁକୁ ବୁଲେଇ ଦେଲେ ଭୁଆଁ। ଯାଞ୍ଚ ପଡ଼ତାଲ ନାଇଁ କରି, ଯାଞ୍ଚ ପଡ଼ତାଲ ନାଇଁ କରି ଯେ, ଯାଞ୍ଚ ପଡ଼ତାଲ ନାଇଁ କରି ଯେ ଟଙ୍କା 12,000 ଦେଇଛନ୍, ଯାଞ୍ଚ ପଡ଼ତାଲ ନାଇଁ କରି ଯେ ଟଙ୍କା 12,000 ଦେଇଛନ୍, ଚାକିରି ଲୁଭେ ପଡ଼ି କରି ସଭେ ଠକେ ପଡ଼ିଛନ୍, କଲେକ୍ଟର ଅଫିସକେ ଧାଉଁଛନ୍, ଇ କଲେକ୍ଟର ଅଫିସକେ ଧାଉଁଛନ୍। ବିନା ପାୱାର ଥି, ବିନା ପାୱାର ଥି ଏତ୍କି ଲୋକକେ, ବିନା ପାୱାର ଥି ଏତ୍କି ଲୋକକେ ଦେଇଥିଲା ବୋଲି ଚାକିରି, ବିନା ପାୱାର ଥି ଏତ୍କି ଲୋକକେ ଦେଇଥିଲା ବୋଲି ଚାକିରି, ମାମୁ ଘରେ ଆଜ୍ କୁନା ହଉଛେ, ମାମୁ ଘରେ ଆଜ୍ କୁନା ହଉଛେ, ଚାକିରି ମାତା ବୁପରି, ଇ ଚାକିରି ମାତା ବୁପରି, ଇ ଚାକିରି ମାତା ବୁପରି। ଧନ୍ୟବାଦ।